नमस्कार। ମୁଁ ତୁମକୁ ବହୁତ ଭଲ ପାଏ। ଆଇ ଲଭ୍ ୟୁ ସୋ ମଚ୍। ଆଇ ଲଭ୍ ୟୁ ସୋ ମଚ୍। ମୁଁ ସବୁବେଳେ ତୁମ ବିଷୟରେ ଭାବୁଛି। ଆଇ ଅଲୱେଜ୍ ଥିଙ୍କ ଅଫ୍ ୟୁ। ଆଇ ଅଲୱେଜ୍ ଥିଙ୍କ ଅଫ୍ ୟୁ। ତୁମେ ମୋର। ୟୁ ଆର୍ ମାଇନ୍। ୟୁ ଆର୍ ମାଇନ୍। ମୁଁ ତୁମକୁ ସବୁଦିନ ପାଇଁ ଭଲ ପାଇବି। ଆଇ ୱିଲ୍ ଲଭ୍ ୟୁ ଫର୍ ଏଭର୍। ଆଇ ୱିଲ୍ ଲଭ୍ ୟୁ ଫର୍ ଏଭର୍। ମୁଁ ପ୍ରତିଦିନ ତୁମ ବିଷୟରେ ସ୍ୱପ୍ନ ଦେଖେ। ଆଇ ଡ୍ରିମ୍ ଏବାଉଟ୍ ୟୁ ଏଭ୍ରି ଡେ। ଆଇ ଡ୍ରିମ୍ ଏବାଉଟ୍ ୟୁ ଏଭ୍ରି ଡେ। ତୁମେ ମୋ ହସର କାରଣ। ୟୁ ଆର୍ ଦ ରିଜନ୍ ଫର୍ ମାଇ ସ୍ମାଇଲ୍। ୟୁ ଆର୍ ଦ ରିଜନ୍ ଫର୍ ମାଇ ସ୍ମାଇଲ୍। ତୁମ ବିନା ମୁଁ କିଛି ନୁହେଁ। ଆଇ ଏମ୍ ନଥିଂ ୱିଥାଉଟ୍ ୟୁ। ଆଇ ଏମ୍ ନଥିଂ ୱିଥଆଉଟ୍ ୟୁ। ମୁଁ ତୁମକୁ କେତେ ଭଲ ପାଏ ତାହା କହିବାକୁ ଚାହୁଁଛି। ଆଇ ୱିଶ୍ ଆଇ କୁଡ୍ ଟେଲ୍ ୟୁ ହାଉ ମଚ୍ ଆଇ ଲଭ୍ ୟୁ। ଆଇ ୱିଶ୍ ଆଇ କୁଡ୍ ଟେଲ୍ ୟୁ ହାଉ ମଚ୍ ଆଇ ଲଭ୍ ୟୁ। ମୁଁ ସବୁବେଳେ ତୁମ ସହିତ ରହିବି। ଆଇ ୱିଲ୍ ଅଲୱେଜ୍ ବି ୱିଥ୍ ୟୁ। ଆଇ ୱିଲ୍ ଅଲୱେଜ୍ ବି ୱିଥ୍ ୟୁ। ତୁମ ଯୋଗୁଁ ଜୀବନ ସୁନ୍ଦର। ଲାଇଫ୍ ଇଜ୍ ବ୍ୟୁଟିଫୁଲ୍ ବିକଜ୍ ଅଫ୍ ୟୁ। ଲାଇଫ୍ ଇଜ୍ ବ୍ୟୁଟିଫୁଲ୍ ବିକଜ୍ ଅଫ୍ ୟୁ। ମୁଁ ତୁମର ହେବାକୁ ଭଲ ପାଏ। ଆଇ ଲଭ୍ ବିଙ୍ଗ୍ ୟୁଅର୍ସ। ଆଇ ଲଭ୍ ବିଙ୍ଗ୍ ୟୁଅର୍ସ। ମୁଁ କେବଳ ତୁମ ପାଇଁ ବଞ୍ଚିଛି। ଆଇ ଓନ୍ଲି ଲାଇଫ୍ ଫର୍ ୟୁ। ଆଇ ଓନ୍ଲି ଲାଇଫ୍ ଫର୍ ୟୁ। ମୁଁ ତୁମକୁ ହରାଇବାକୁ ଚାହୁଁନାହିଁ। ଆଇ ଡୋଣ୍ଟ ୱାଣ୍ଟ ଟୁ ଲୁଜ୍ ୟୁ। ଆଇ ଡୋଣ୍ଟ ୱାଣ୍ଟ ଟୁ ଲୁଜ୍ ୟୁ। ସେ ମୋ ବିଷୟରେ ବହୁତ ଚିନ୍ତା କରନ୍ତି। ସି କେୟାର୍ସ ଏବାଉଟ୍ ମି ଡିପ୍ଲି। ସି କେୟାର୍ସ ଏବାଉଟ୍ ମି ଡିପ୍ଲି। ତୁମର ସ୍ୱର ମହୁ ପରି ମଧୁର। ୟୋର୍ ଭଏସ୍ ଇଜ୍ ଏଜ୍ ସ୍ୱିଟ୍ ଏଜ୍ ହନି। ୟୋର୍ ଭଏସ୍ ଇଜ୍ ଏଜ୍ ସ୍ୱିଟ୍ ଏଜ୍ ହନି। ମୁଁ ତୁମ ପାଇଁ ପାଗଳ। ଆଇ ଏମ୍ କ୍ରେଜି ଫର୍ ୟୁ। ଆଇ ଏମ୍ କ୍ରେଜି ଫର୍ ୟୁ। ମୁଁ ତୁମକୁ ମୃତ୍ୟୁ ପର୍ଯ୍ୟନ୍ତ ଭଲ ପାଇବି। ଆଇ ୱିଲ୍ ଲଭ୍ ୟୁ ଟିଲ୍ ଡେଥ୍। ଆଇ ୱିଲ୍ ଲଭ୍ ୟୁ ଟିଲ୍ ଡେଥ୍। ତୁମ ପ୍ରତି ମୋର ପ୍ରେମ କେବେ ଶେଷ ହେବ ନାହିଁ। ମାଇ ଲଭ୍ ଫର୍ ୟୁ ୱିଲ୍ ନେଭର୍ ଏଣ୍ଡ। ମାଇ ଲଭ୍ ଫର୍ ୟୁ ୱିଲ୍ ନେଭର୍ ଏଣ୍ଡ। କଥା ଦିଅ ତୁମେ ମୋତେ କେବେ ଛାଡ଼ିବ ନାହିଁ। ପ୍ରମିଜ୍ ମି ୟୁ ୱିଲ୍ ନେଭର୍ ଲିଭ୍ ମି। ପ୍ରମିଜ୍ ମି ୟୁ ୱିଲ୍ ନେଭର୍ ଲିଭ୍ ମି। ମୁଁ ଆଖି ବନ୍ଦ କଲେ ତୁମକୁ ଦେଖେ। ହ୍ୱେନ୍ ଆଇ କ୍ଲୋଜ୍ ମାଇ ଆଇଜ୍ ଆଇ ସି ୟୁ। ହ୍ୱେନ୍ ଆଇ କ୍ଲୋଜ୍ ମାଇ ଆଇଜ୍ ଆଇ ସି ୟୁ। ପ୍ରେମ ଏତେ ସହଜରେ ମିଳେ ନାହିଁ। ଲଭ୍ ଇଜ୍ ନଟ୍ ଫାଉଣ୍ଡ ସୋ ଇଜିଲି। ଲଭ୍ ଇଜ୍ ନଟ୍ ଫାଉଣ୍ଡ ସୋ ଇଜିଲି। ମୁଁ ତୁମକୁ ଭୁଲି ପାରିବି ନାହିଁ। ଆଇ କାଣ୍ଟ ଫର୍ଗେଟ୍ ୟୁ। ଆଇ କାଣ୍ଟ ଫର୍ଗେଟ୍ ୟୁ। ମୁଁ ତୁମକୁ ବହୁତ ଭଲ ଭାବରେ ଜାଣେ। ଆଇ ନୋ ୟୁ ଭେରି ୱେଲ୍। ଆଇ ନୋ ୟୁ ଭେରି ୱେଲ୍। ମୋ ସହିତ କଥା ହୁଅ। ଟକ୍ ଟୁ ମି। ଟକ୍ ଟୁ ମି। ତୁମେ ମୋ ଜୀବନ। ୟୁ ଆର୍ ମାଇ ଲାଇଫ୍। ୟୁ ଆର୍ ମାଇ ଲାଇଫ୍। ମୁଁ ତୁମର ମୁହଁକୁ ବହୁତ ପସନ୍ଦ କରେ। ଆଇ ଲାଇକ୍ ୟୋର୍ ଫେସ୍ ଭେରି ମଚ୍। ଆଇ ଲାଇକ୍ ୟୋର୍ ଫେସ୍ ଭେରି ମଚ୍। ମୁଁ କେବଳ ତୁମକୁ ଭଲ ପାଏ। ଆଇ ଲଭ୍ ଓନ୍ଲି ୟୁ। ଆଇ ଲଭ୍ ଓନ୍ଲି ୟୁ। ତୁମେ ମୋ ସାଙ୍ଗ ହେବ କି? ୱିଲ୍ ୟୁ ବିକମ୍ ମାଇ ଫ୍ରେଣ୍ଡ? ୱିଲ୍ ୟୁ ବିକମ୍ ମାଇ ଫ୍ରେଣ୍ଡ? ମୁଁ ତୁମକୁ ଚିହ୍ନିଛି। ଆଇ ରେକଗ୍ନାଇଜ୍ ୟୁ। ଆଇ ରେକଗ୍ନାଇଜ୍ ୟୁ। ମୋ କଥା ଶୁଣ। ଲିସନ୍ ଟୁ ମି। ଲିସନ୍ ଟୁ ମି। ଦୟାକରି ଏଠାକୁ ଆସନ୍ତୁ। ପ୍ଲିଜ୍ କମ୍ ହିଅର୍। ପ୍ଲିଜ୍ କମ୍ ହିଅର୍। ତୁମେ ମୋର ଯତ୍ନ ନିଅ। ୟୁ କେୟାର୍ ଫର୍ ମି। ୟୁ କେୟାର୍ ଫର୍ ମି। ଆମ ମଧ୍ୟରେ କେହି ଆସିପାରିବେ ନାହିଁ। ନୋବଡ଼ି କ୍ୟାନ୍ କମ୍ ବିଟୱିନ୍ ଅଜ୍। ନୋବଡ଼ି କ୍ୟାନ୍ କମ୍ ବିଟୱିନ୍ ଅଜ୍। ତୁମେ ମୋତେ ପସନ୍ଦ କର କି?
डू यू लाइक मी? डू यू लाइक मी? तुम बिना मु मरीजी। आई विल डाई विदाउट यू। आई विल डाई विदाउट यू। मु तुमको संध्या 5टारे भेटिबी। आई विल मीट यू एट 5 PM। आई विल मीट यू एट 5 PM। मु तुमर प्रेम रे पड़ीगली। आई फेल इन लव ऑफ यू। आई फेल इन लव ऑफ यू। आज तुम अधिक सुंदर देखा जाउछ। टुडे यू आर लुकिंग मोर ब्यूटीफुल। टुडे यू आर लुकिंग मोर ब्यूटीफुल। तुम्हें मते बुझी पारुछ? डू यू अंडरस्टैंड मी? डू यू अंडरस्टैंड मी? मो ठारू आउ केही तुमको भल पाई पारिबे नहीं। नोबडी कैन लव यू मोर देन मी। नोबडी कैन लव यू मोर देन मी। तुम्हें मते भल पाओ कि? डू यू लव मी? डू यू लव मी? तुम्हें मते विवाह करिबो कि? विल यू मैरी मी? विल यू मैरी मी? तुम्हें मो बधू हेबो कि? विल यू बिकम मी ब्राइड? विल यू बिकम माई ब्राइड? मते कंदाइबो नहीं। डोंट मेक मी वीप। डोंट मेक मी वीप। मते किछि करिबाकु दियो। लेट मी डू समथिंग। लेट मी डू समथिंग। मु विष खाइबी। आई विल टेक द पॉइजन। आई विल टेक द पॉइजन। केवल तुम्हें मो हृदयर राणी। ओनली यू आर द क्वीन ऑफ माई हार्ट। ओनली यू आर द क्वीन ऑफ माई हार्ट। मो पाखक आस। कम क्लोज टू मी। कम क्लोज टू मी। मु केवल तुम सहित विवाह करी। आई विल मैरी विथ यू ओनली। आई विल मैरी विथ यू ओनली। मु तुमको घृणा करे नहीं। आई डोंट हार्ट यू। आई डोंट हार्ट यू। मु तुमको प्रतिदिन भेटिबाकू चाहे। आई विश टू मीट यू डेली। आई विश टू मीट यू डेली। मो हृदय रे केवल तुम्हें। यू आर द ओनली वन इन माई हार्ट। यू आर द ओनली वन इन माई हार्ट। मु तुमको सतरे भल पाए। रियली आई लव यू। रियली आई लव यू। मु केबे काहाकू भल पाई नहीं। आई नेभर लव्ड एनी वन। आई नेभर लव्ड एनी वन। मु तुम सहित कथा न होई रही पारिबी नहीं। आई कांट लाइव विदाउट टॉकिंग टू यू। आई कांट लाइव विदाउट टॉकिंग टू यू। मु तुमको पसंद करे। आई लाइक यू। आई लाइक यू। मु तुम प्रति आसक्त। आई एम एडिक्टेड टू यू। आई एम एडिक्टेड टू यू। तुम्हें आघात पाइब। यू विल बी हर्ट। यू विल बी हर्ट। ता छड़ा तुम मो भितर कौन देखिल? बिसाइड लाफ्टर ऑल व्हाट डिड यू सी इन मी? बिसाइड लाफ्टर ऑल व्हाट डिड यू सी इन मी? केवल तुम्हें मोर निजर। ओनली यू आर माई ओन। ओनली यू आर माई ओन। तुम पाई किछि मध्य करि परिबी। कैन डू एनीथिंग फॉर यू। कैन डू एनीथिंग फॉर यू। मते तुम्हें बाहुरे धरी रख। होल्ड मी इन योर आर्म्स। होल्ड मी इन योर आर्म्स। तुम्हें मो दुनिया। यू आर माई वर्ल्ड। यू आर माई वर्ल्ड। तुम्हें मोर आत्मा साथी। यू आर माई सोलमेट। यू आर माई सोलमेट। तुम्हें मध्य मते भल पाओ कि? डू यू लव मी टू? डू यू लव मी टू? तुम्हें मते विवाह करिबो कि नहीं?
विल यू मैरी मी और नॉट, विल यू मैरी मी और नॉट।